ཡ་ཇུ་ལེ། ཏེ་ནེ་ད་ཡང་ང་ཏང་མདང་ནེ་བ་ཏེ་ནེ་ང་ཏང་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་ཧ་ལ་སྒྲོལ་མའི་ཏེ་ནེ་སྒྲོལ་མ་སྐྱབས་བདུན་མ་ཞུ་ཡིན་ཅིག་ནང་། མདང་ང་ཏང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་བྱུང་བ་དང་ལོ་རྒྱུས། ཏེ་ནེ་ཁོང་སྔན་མ་ཏེ་ནེ་བསྐལ་པ་མང་པོའི་སྔོན་ལ་ཏེ་ནེ་སུའི་སྐྱེ་བ་ནེ་ན་མཛད། ཏེ་ནེ་སངས་རྒྱས་སུའི་དྲུང་དུ་ཏེ་ནེ་བྱང་ཆུབ་མཆོག་ཏུ་ཏེ་ནེ་ང་ཏང་ཐུགས་བསྐྱེད་ད་མཛད་ཚུལ་བོ་མང་ཉུང་ཅིག་ཞུས་པིན། ཨིན་ན་ཡང་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་བདེན་པའི་ཏེ་ནེ་ང་ཏང་ད་བྱུང་བ་དང་ལོ་རྒྱུས་དང་ཏེ་ནེ་ཁོང་ནེ་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཚང་མ་ཏེ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀུན་མ་ནེ་ང་ཏང་ཙོགས་ཤིག་ཞུས་ཏེ་ཉན་ཅེས་མེད་ཀྱག། ཨིན་ན་ཡང་ད་ཨིན་ན་མང་ཉུང་ཅིག་ང་ཏང་མདང་ཞུས་པིན་ཧ་ལ། ད་དེ་རིང་ཏེ་ནེ་ཏེ་ཀ་ནེ་ང་ཏང་ད་ཡང་མང་པོ་མ་ཞུ་བ་ཏེ་ནེ་ང་ཏང་ད་ཚིགས་བཅད་དངོས་ཙོགས་པོ་ཧ་ལ་དངོས་མའོ་ཏེ་ནེ་ད་ང་ཏང་ཚིགས་བཅད་བདུན་ཡོད་ཀྱག། ཀའོ་ཤོ་ལོ་ཀ་བདུན་ཡོད་ཀྱག། ད་ཏེ་ཡང་ནེ་ཏེ་ནེ་ང་ཏང་ད་ཚིགས་བཅད་དང་པོ། ཀའོ་ད་ཨི་བོའི་ནང་ཏེ་ནེ་ང་ཏང་ད་དེ་རིང་ཏེ་ནེ་དངོས་སུ་དངོས་ལ་ཏེ་ནེ་ང་ཏང་དངོས་ཁོ་རང་དངོས་པོ་ཁོ་རང་ཏེ་ནེ་སྤྱིར་བསྟན་པ་དང་བྱེ་བྲག་ཏུ་བཤད་པ་ཟེར་ཏེ་གཉིས་ཡོད་ཀྱག། ཨིན་ན་ང་ཏང་ཏེ་བོ་མ་ཅིག་ག་མི་ཆ། ད་སྤྱིར་བསྟན་པ་རྐྱང་གི་ཀ་ནེ་ང་ཏང་ཞུན་ཁྱེར་ཨིན་ཧ་ལ་ལེ། སྤྱིར་བཏང་ཁོ་རང་ང་ཏང་ཚིགས་བཅད་ཤོ་ལོ་ཀ་བདུན་ནེ་ཏེ་ནེ་ཚིག་གི་འགྲེལ་པ་ཙོགས་པོ་མང་ཉུང་ཤེས་མཁན་ཅིག་ཧ་ལ། ཨིན་ནའང་ཚིག་ཀུན་མ་ཟབ་མོ་ཡོད་དེ་ནོག། མ་ཏེ་ནེ་མ་ནེ་ཞུ་ཤེས་ཤེས་སང་མ་དཀགས་པོ་འདུག་ཧ་ལ་ལེ། ཨིན་ནའང་ད་རང་ང་ཀ་ཟུག་ཞིག་ཤེས་སེད་ཏེ་ནེ་ཏེ་ནང་ན་ང་ཏང་ཡང་ཕྱག་དཔེ་གུན་ནེ་ཀ་ཟུག་ཞིག་བིང་ཨིན། ཨིན་ནའང་ཨི་སྒྲོལ་མ་སྐྱབས་བདུན་མའི་འགྲེལ་པ་མ་ཉུང་ཙོགས་ཤིག་གི་མ་ནེ་མེད་མཁན་ཙོགས་ཤིག་མ་ནེ་ཉུང་ཙོགས་ཤིག་བཞུགས་ཏེ་འདུག། སྐྱོད་པ་སང་ད་ཏེའོ་ཏེ་ནེ་ཡང་ཚིགས་བཅད་དང་པོ་བོ་ཏེ་ནེ་ཀ་ཟུག་ཞིག་ཨིན་ཀྱག་ཞུ་ན། ཏེ་ནེ་མ་སྐྱེ་བ་མེད་པའི་ཆོས་དབྱིངས་ན། ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས། དེ་སེམས་ཅན་ཀུན་ལ་བདེ་སྟེར་མ། བདག་འཇིགས་པ་ཀུན་ལ་བསྐྱབ་ཏུ་གསོལ་ཞུས་ཏེ་ད་ཚིགས་བཅད་དེ་དང་པོ་ཨིན་ཀྱག་ཧ་ལ་ལེ། ད་དང་པོའི་ནང་ནེ་ཏེ་ནེ་ང་ཏང་མ་སྐྱེ་བ་མེད་པ་ཆོས་དབྱིངས་ཞུ་མཁན་དང་ཡུམ་རྗེ་བཙུན་ལྷ་མོ་སྒྲོལ་མ་ཞུ་མཁན་དང་འོ་ད་འོ་ཏེ་ཙོགས་སེ་ཏེ་ནེ་ང་ཏང་ཚིག་སེ་ཙ་པིག་ཞིག་ཞུན་ཁྱེར་ན། འོ་ད་ཅི་ཨིན་ཀྱག་ཟེར་ན་མ་ཞུ་མཁན་བོ་ཧ་ལ་མ་ཞུ་ན་དག་ས་ཡུམ་ཞུ་ཆོག་པ་ཨ་མ་ལེ་ཞུ་ཆོག་པ་ཧ་ལ་ཡུམ། ད་ཏེའོ་ཏེ་ནེ་དག་ས་ང་ཏང་སློབ་དཔོན་ཀའོ་ཏེ་ནེ་ང་ཏང་པཎྜི་ཏ་སེང་གེ་བཟང་པོ་ཞུས་ཏེ་ཀའོ་ང་ཏང་སིམ་ཧ་བྷ་དྲ་ཞུན་ཅིག་ནང་། ཏེ་ནེ་ཁོང་ངི་ལྟོས་ཏེ་ནེ་གསུང་ང་མཛད་དེ་ཡོད་ཀྱག། ཏེ་ནེ་ཡུམ་བོ་ཏེ་ནེ་ཡུམ་ཞུ་ན་གཉིས་ཡུམ་མ་གཉིས་ཡོད་མོལ་ཏེ་ཧ་ལ། ད་ཏེའོ་ཅི་ཅི་ཨིན་ཀྱག་ཟེར་ན་བཞེད་དོན་སྒྲུབ་བྱེད་དང་ཏེ་ནེ་གཉིས་པའོ་ཟག་མེད་ཀྱི་ཕུང་པོ་སྐྱེད་བྱེད་དོ་མོལ་ཏེ་ད་གཉིས་གསུང་ང་མཛད་དེ་ཡོད་ཀྱག་ཧ་ལ། ད་བཞེད་དོན་སྒྲུབ་ཟེར་ན་ཅི་ཨིན་ཀྱག་ཟེར་ན་དག་ས་ང་ཏང་ཏེ་ནེ་འཕགས་པ་ཧ་ལ་འཕགས་པ་རྣམས་ཀྱི་ད་འཕགས་པ་ཞུ་ན་ཡང་འཕགས་པའང་མ་འགྲེལ་བཤད་མང་པོ་སལ་ཅེས་ཡོད་ཀྱག། དཔེར་ན་ང་ཏང་ཐེག་དམན་གྱི་མཐོང་ལམ་ཐོབ་པ་དང་ཐེག་ཆེན་གྱི་ས་དང་པོ་ཐོབ་པ་ཡན་ཆད་ཟེར་ཅིག་ན་ཏེ་ཟུག་ག་མ་མང་པོ་ཞིག་གསུངས་ཡོད་ཀྱག་ཧ་ལ། ཐེག་དམན་གུན་ནི་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཐེག་དམན་གུན་ནི་ཏེ་ནེ་ང་ཏང་མཐོང་ལམ་ཧ་ལ་ལེ། པཱཐ་ཨོཕ་སིན་ཞུས་ཏེ། ཏེ་ནེ་ཐེག་ཆེན་གུན་ནི་ས་དང་པོ་ཕརསྟ་སྟེཇ་ཐོབ་པའི་ཡན་ཆད་ཏེ་ནེ་ཕར་ལ་མོལ་ཏེ་ད་འཕགས་པ་ཏེ་ཚང་མ་འཕགས་པའི་མཚན་ཉིད་ཨིན་མོལ་ཏེ། ད་འཕགས་པ་མ་མང་པོ་ཡོད་ཀྱག་ད་ཧ་ལ། ང་ལའང་ཏེ་ནེ་མཁན་རིན་པོ་ཆེ་དང་ཏེ་ནེ་ཚང་མས་ཨིན་ན་ང་མང་པོ་ཞིག་ཞུས་ཏེ་ནོག་ཧ་ལ། ཏེ་ནེ་འོ་ཏེ་འཕགས་པ་རྣམས་ཀྱི་བཞེད་དོན་སྒྲུབ་ཟེར་ཧ་ལ། བཞེད་དོན་ཟེར་ཅེས་དོན་དག་པོ་ང་ཏང་འདོད་དོན་ལ་ཞུས་ཀྱག་ད། རེ་དོན་ཙོགས། ཨི་ང་ཏང་ཨིང་ལིཤ་ན་ཝིཤ་ཕུལ་ཕིལ་ཞུ་ཅེས་མེད་ན་ལེ། འོ་ཏེ་བ་ཏེ་ནེ་འདོད་དོན་དང་རེ་དོན་ཏེ་ནེ་སྒྲུབ་པ་དང་། ཏེ་ནེ་གཉིས་པའོ་ཅི་ཨིན་ཀྱག་ཟེར་ན་ཟག་མེད་ཧ་ལ་ཟག་མེད་ཀྱི་ཡོན་ཏན་འོ་ལེ། ཟག་མེད་ཀྱི་ཡོན་ཏན་གུན་ཏེ་ནེ་མ་ནེ་ལུས་མ་བཅུག་ག་ཏེ་ནེ་སྐྱེད་བཅུག་ག་མཛད་མཁན། ད་ཟག་བཅས་ཀྱི་ཡོན་ཏན་ཟེར་མཁན་ཅིག་མེད་ཀྱག་པ། ཟག་བཅས་ཟེར་ན་དུས་ལ་བུད་ཆ་ཅེས་ནོག་པ། ཟག་མེད་ཟེར་ན་ཟག་པ་མེད་པ་ནོག་པ་ལ། ཨིན་ན་ད་ཟག་མེད་ཟེར་ཅེས་དོན་དག་པོ་ཅི་ནོག་ཟེར་ན་ད་ཟག་པ་མེད་པའི་ཡོན་ཏན་པོ་ཅི་ཨིན་ཀྱག་ཟེར་ན་འོ་ཏེ་ཙ་པིག་ཞིག་མ་ལུས་ས་ཏེ་ནེ་ཏེ་གོང་ནེ་གོང་དུ་ཇེ་ནེ་རེཊ་སྐྱེད་པ་སྐྱེད་བཅུག་ཅེས་ཡ། ང་ཏི་ཟེར་ན་པ་ལན་ཟེར་ཙོགས་ཤིག་ཡ་ཇེ་ནེ་རེཊ་ཁོ་རང་ནོག་ཨིང་ལིཤ་ན་ཧ་ལ་སྐྱེད་པར། འོ་ཏེ་བོའི་ཏེ་ནེ་ཨ་མ་དཔེར་ན་ཨ་མ་ཞིག་གི་ཏེ་ནེ་ཕྲུ་གུ་གུན་ཀ་ཟུག་ག་སྐྱེད་ད་མཛད་ཅེན། ཀ་ཟུག་ག་ཏེ་ནེ་ང་ཏང་ལྡན་བཅུག་ག་མཛད་ཅེན། འོ་ད་ཏེ་ནེ་མ་ནེ་པ་ ཙམ་ཐུབ་ཉན་ནང་ཁོང་ལ་ཏེ་ནེ་པད་ང་ཏང་ཅི་ཡ་ཆ་མ་བཅུག་ག་ཧ་ལ་ང་ཏང་སྡུག་བསྔལ་ཐོང་མ་བཅུག་ག་ནགས་ཐོང་མ་བཅུག་ག་ཙམ་ཐུབ་ཉན་ན་ང་ཏང་སྐྱིད་པོ་དང་བདེ་བ་དང་ཏེ་ཐོག་ནེ་སྐྱང་ང་མཛད་དེ་ནོག་པ། ཏེ་ནང་བཞིན་ཅིག་ཏེ་ནེ་གོ་མ་ཟག་མེད་ཁོ་རང་ཞུ་ཅེས་སི་དོན་དག་པོ་ཟག་མེད་ལ་ཏེ་ནེ་བདེན་པའི་དག་ས་ང་ཏང་ཟེར་ན་ཟག་མེད་ཟེར་ཅེས་དོན་དག་པོ་ཡང་ཕྱོགས་གཅིག་ནེ་ང་ཏང་ཉོན་མོངས་པ་མེད་པ་ཟེར་ཏེ་ཧ་ལ་ཉོན་མོངས་མེད་པ། དཔེར་ན་ང་ཏང་ཉོན་མོངས་པ་ཟེར་ན་ང་ཏང་ཅི་ཟེར་ནོག་ནི་གཏི་མུག་གི་ནོག་པ་ཉོན་མོངས་པ་མེད་པ། ཀ་ཉོན་མོངས་པ་ཨིང་ལིཤ་གུན་ན་ང་ཏང་ཨན་ཀོན་ཊེ་མི་ནེ་ཊེཌ་ཞུ་ཅེས་མེད་ན་ལེ། ཨན་ཌི་ཕའིལ་ཞུས་ཏེ། འོ་ཏེ་ཉོན་མོངས་པ་མེད་པ་ཧ་ལ་ལེ། ཏེ་ནེ་ནང་བཞིན་ཅིག་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་དག་ས་ཡང་ཟག་མེད་ལ་ང་ཏང་ལམ་བདེན་དང་ཏེ་ནེ་འགོག་པ་ལྟ་བུ་ལམ་བདེན་འགོག་བདེན་ལྟ་བུའང་ཏེ་ཟུག་ང་ཏང་ཟག་མེད་ཞུ་ཉན་ན་ནོག་ཧ་ལ་ལེ། ཏེ་ནང་ནེ་ང་ཏང་ཟག་མེད་དེ་ཡོན་ཏན་ཞུ་ཁན་བོ་ང་ཏང་ཚུལ་ཁྲིམས་ཡོད་ཀྱག་པ་ལེ། ཚུལ་ཁྲིམས་ལྔ། ཚུལ་ཁྲིམས་ལྔའི་ནང་ནེ་ཏེ་ནེ་ང་ཏང་ད་ཅི་ག་ཙོགས་པོ་འོ་ཏེ་ཚུལ་ཁྲིམས་ཀྱི་ཕུང་པོ་དང་ཏིང་ངེ་འཛིན་གྱི་ཕུང་པོ་ཟེར་ཙོགས་ད་མ་མང་པོ་ཡོད་ཀྱག་པ་ལེ། འོ་ཏེ་ཚང་མ་ཅི་ཨིན་ཀྱག་ཟེར་ན་ང་ཏང་ཟག་པ་མེད་པའི་ཏེ་ནེ་ཡོན་ཏན་ཨིན་ཀྱག། འོ་ཏེ་ཚུལ་ཁྲིམས་ཀྱི་ཕུང་པོ་ཏིང་ངེ་འཛིན་གྱི་ཕུང་པོ་གུན་ང་ཏང་ཟག་པ་མེད་པའི་ཡོན་ཏན་ཨིན་ཀྱག། ཧ་ལ་ད་ཏེ་ཟག་པ་མེད་པའི་ཡོན་ཏན་གུན་ཏེ་ནེ་ཀ་ཟུག་ཨིན་ཀྱག་ཟེར་ན་ཉོན་མོངས་པ་མེད་པའི་ཡོན་ཏན་ཧ་ལ་ལེ། ཉོན་མོངས་པ་ད་ཞུ་ཅེས་དོན་དག་པོ་བསྟན་པའི་ང་ཏང་ཅི་ཞུ་ཅེས་ཨིན་ཀྱག་ཟེར་ན་ད་པད་ཁོ་རང་ཡོན་ཏན་ཚང་མ་གོང་ནེ་གོང་ནེ་གོང་ནེ་གོང་དུ་ཏེ་ནེ་འཕེལ་བཅུག་ག་མཛད་ཁན་ཏེ་བོའི་ཏེ་ནེ་ཨ་མ་ལྟ་བུ་ཞིག་ཨིན་མོལ་ཏེ། ད་ཡུམ་མ་ཟེར་ཁན་བོ་ཏེ་ནོག་ཧ་ལ། ཡུམ་ཨ་མ་ཞུ་ཁན་བོ་འོ་ཏེ་དག་ས་སློབ་དཔོན་སེང་གེ་བཟང་པོས་ང་ཏང་གསུང་ང་མཛད་ཁན་བོ་ད་བདེན་པའི་ཏེ་ནེ་ཏེའོ་ཏེ་ནེ་མ་ཏེ་ནེ་ང་ཏང་ཞུ་ན་ཀ་ཏོ་བཞེད་དོན་སྒྲུབ་བྱེད་དང་ཟག་མེད་ཀྱི་ཡོན་ཏན་ཏེ་ནེ་ང་ཏང་སྐྱེད་བྱེད་ཀྱི་ཏེ་ནེ་ཕུང་པོ་སྐྱེད་ད་མཛད་ཁན་ཞུས་ཏེ་ད་ཏེའོ་རང་ཏེ་ནེ་ང་ཏང་ཨིན་ཀྱག་ཧ་ལ། ད་རུང་ཞུ་ནང་ཏེ་ནེ་མ་ཞུ་ཁན་བོ་ཏེ་ནེ་ང་ཏང་ཏེའོ་ཐུགས་རྒྱུད་ལ་བོར་ན་འགྲིག་ཏེ་ནོག། ཏེ་ནེ་དག་ས་ཨ་མ་ལེ་ཞིག་གི་ཏེ་ནེ་ང་ཏང་ཨི་ཕྲུ་གུ་བོ་ཏེ་ནེ་ཀ་ཟུག་ག་ཏེ་ནེ་མ་ནེ་རང་པད་ཁོ་རང་སྙིང་ཁོ་རང་སྙིང་བྲང་གསུམ་སྟ་སྟེ་ཏེ་ནེ་ཕྲུ་གུ་བ་ད་མ་ནེ་ཁོ་རང་ཅི་ས་ནར་གུ་ནེ་ཏེ་ནེ་སྐྱིད་པོ་ཡོང་ཅེས་དང་ཁོ་ཏེ་ནེ་བདེ་བ་ཡོང་ཅེས་དང་ཏེ་ནེ་ཁོ་གོང་ནེ་གོང་དུ་འཕེལ་ཅེས་དང་ཏེ་ནེ་མ་ནེ་ཕྲུ་གུ་བ་སྡུག་བསྔལ་ཡོང་ཅེས་དང་ཕྲུ་གུ་བ་ནགས་སོང་ཅེས་ཏེ་ཟུག་ཞིག་མ་ནེ་ཨ་མ་ལེ་ཞིག་གི་ཏེ་ནེ་ང་ཏང་ཅི་ག་ཅོ་འ་མ་ནོག་པ། སམ་མ་མཛད་ད་མ་ནོག་པ། ཧ་ལ། འོ་ན་ནང་བཞིན་ཅིག་ཏེ་ནེ་རྗེ་བཙུན་སྒྲོལ་མའང་མོལ་ཏེ་ནོག། ཨི་སེམས་ཅན་ཚང་མ་མོལ་ཏེ་ནོག། ད་ལེ་ཨི་འཁོར་བའི་སེམས་ཅན་པོ་ཚང་མ། ཏེ་ནེ་འཁོར་བའི་སེམས་ཅན་པོ་དང་ཏེ་ནང་ནང་ཏེ་ནེ་ང་ཏང་འཕགས་པ་རྣམས་ཀྱི་བཞེད་དོན་སྒྲུབ་པ་དང་ཏེ་ནེ་འཁོར་བའི་སེམས་ཅན་པོ་ཚང་མ་ཏེ་ནེ་སྡུག་བསྔལ་ཐོང་མ་བཅུག་ག་ད་གོང་ནེ་གོང་དུ་གོང་ནེ་གོང་དུ་གོང་ནེ་གོང་དུ་ང་ཏང་ཁྱེད་རྒན་ལ་ཏེ་ནེ་སྐྱེད་ད་མཛད་ཅེས་ས་ལ། འོ་ཏེ་ནང་བཞིན་ཅིག་ག་ཏེ་ནེ་ང་ཏང་ཅི་མ་ཞུ་རུག་ག་ད། ད་མ་འདུག་ག། ད་སྐྱེ་བ་མེད་ཞུ་ཁན་བོ་ཏེ་ནེ་བདེན་པའི་ཏེ་ནེ་ཡང་མ་ནེ་ང་ཏང་ཞུ་ན་མ་ནེ་ཚིག་གི་འགྲེལ་པ་ད་སྐྱེ་བ་མེད་ཞུ་ཅེས་སི་དོན་དག་པོ་ཨི་ཟུག་ང་ཏང་ཅི་ནོག་ཟེར་ན་ནོན་ཨེ་རའི་ཟིང་ཞུས་ཏེ་ not coming into existence། ད་ཨི་ང་ཏང་ཨེག་ཛིས་ཊེན་སི་ན་མི་ཡོང་ཅེས་ས་ལ། ཡ་ང་ཏང་ without origination ཟེར་ར་ཙོགས་ལ་ད་ཏེ་བོ་ང་ཏང་སྐྱེ་བ་མེད་ཞུ་འ་ནོག་པ་ལེ། དཔེར་ན་ང་ཏང་ཨ་ནུ་ཨུཏ་པ་ད་དག་ས་ང་ཏི་ལེགས་སྦྱར་གུན་ནེ་ཨ་ནུ་ཨུཏ་པ་ད་ཞུ་ཅེན་པ། ད་སྐྱེ་བ་མེད་ཟེར་ཁན་ནི་ཏེ་ནེ་ང་ཏང་དོན་དག་པོ་ནི་ཙམ་ཞིག་ཏེ་ནེ་ཆོས་གུན་ནི་ཧ་ལ་ཆོས་ཐམས་ཅད་ད་ཆོས་ཐམས་ཅད་ཟེར་ར་ཅིག་ན་ང་ཏང་ཆོས་སིལ་ཅེས་ཆོས་པོ་མ་ནོག་ཧེ་ལེ། རི་འཛམ་བུ་གླིང་ཨིན་ན་མིག་ནེ་ཅི་མཐོང་ཨིན་མ་ནེ་ཁོ་རང་ཅི་ཞིག་སྐྱེད་འགྲོ་ང་ལ། འོ་ཏེ་སྐྱེ་ཁན་ཚང་མ་ཟེར་ནོག་ཧ་ལ་ལེ། འོ་ཏེ་བོའི་རང་བཞིན་པོ་མ་ནེ་སྐྱེ་རྒྱུ་མེད་ཁན་མོལ་ཏེ་ནོག་ལེ། མ་ནེ་མ་སྐྱེ་ཡ་མོལ་ཏེ་ནོག་ད་ལེ། ཆོས་ཐམས་ཅད་དེ་ཏེ་ནེ་ང་ཏང་རང་བཞིན་གྱིས་ཏེ་ནེ་སྐྱེ་བ་མེད་པ། ཏེ་བོ་སྐྱེ་བ་མེད་པ་དང་། ཏེ་ནེ་ཡང་ཏེ་ན་ཙོགས་ལ་ང་ཏང་ཅི་ནོག་ཟེར་ན་ཀ་ཟུག་ཞིག་ཨིན་ན་ཡང་ཧ་ལ་ཀ་ཟུག་ཞིག་ཨིན་ན་ཡང་ཏེ་ནེ་འོ་ཏེ་ཆོས་ཚང་མ་ཀ་ཟུག་ཞིག་ཨིན་ན་ཡང་རང་གི་ངོ་བོ་ཧ་ལ་རང་གི་ངོ་བོས་མ་གྲུབ་པར་ཟེར་ནོག་ལེ། ད་རང་གི་ཁོའི་རང་བཞིན་ཡང་ནེ་ཏེ་ནེ་མ་གྲུབ་པར་ཏེ་ནེ་རྟེན་ཨི་ཟུག་ག་ང་ཏང་ལྟས་བཏང་ན་རྟེན་འབྲེལ་གྱི་ཚུལ་དུ་ང་ཏང་མཐོང་ཅེས་ས་ལ་རྟེན་འབྲེལ་གྱི་ཚུལ་དུ་ཏེ་ང་ཏང་མཐོང་ཡོད་ཀྱག་སྣང་ཡོད་ཀྱག་ཧ་ལ། འོ་ཏེ་ཨི་ཟུག་ག་ང་ཏང་ནང་ཁུངས་ནེ་ལྟས་བཏང་ན་ཏེ་ནེ་རང་གི་ངོ་བོ་མ་གྲུབ་ཁན་ཅིག་ཞུ་ཡ་ནོག་ཧ་ལ། རང་གི་ངོ་བོ་མ་ནེ་རང་བཞིན་ནི་མ་ནེ་མ་གྲུབ་ཁན་ཅིག་གི་འོ་ཏེ་ཙོགས་ཤིག་དོན་དག་ཅིག་ཨིན་ཀྱག་ད་ནི། དཔེར་ན་དག་ས་ང་ཏང་སྐྱེ་བ་མེད་ཟེར་ཁན་བོ་ང་ཏང་ད་ལྟོས་ཟེར་ནོག་པ་ལེ། ལྟ་བ་དང་ང་ཏང་ལྟ་བ་ཞུ་ན་ང་ཏང་ཌོག་ཊི་རིན་ནི་སྒོ་ནེ་ ང་ཏང་གོ་བ་ལེན་ན་ཅི་ཡོད་ཀྱག་ཟེར་ན་ད་ལྟེ་བ་ལྟོས་བྱོན་ནོག། སེམས་ཅན་ཡིན་ནོག་པ་ལེ། སེམས་ཅན་དང་སེམས་ཅན་ཡིན་འགྲོ་ཨ་ལེ། སེམས་ཅན་དང་ཏེ་ནེ་ང་ཏང་ཆོས་ཚང་མ་ཏེ་ནེ་སྟོང་པ་ཉིད་དི་རང་བཞིན་ཡིན་མཁན་བོ་ང་ཏང་ཤེས་ཐུབ་མཁན་ཅིག་ཧ་ལ་ལེ། སྐྱེ་བ་མེད་ཟེར་ན་ཀ་བོ་ང་ཏང་འི་འཁོར་བའི་ནང་ཡོད་མཁན་ནི་སེམས་ཅན་དང་ཏེ་ནེ་ཆོས་ཚང་མ་ཆོས་ཚང་མ་ཟེར་ན་ཅི་འཛམ་བུ་གླིང་ནི་མིག་ནི་ཅི་མཐོང་ང་ཏང་པད་ཁོ་རང་ཀ་ཟུག་ཤིག་མ་ནེ་ཁོ་རང་ཅ་ལག་ཟེར་ན་A to Z ཟེར་ན་ཀ་ནེ་བཏགས་ཏེ་ཧ་ཨ་ཚུགས་པ་ཟེར་ན་ད་ཏེ་ན་མི་ཚང་མཁན་ཅིག་མེད་ཀྱག་པ། ཅི་ཞིག་ཡོད་ནའང་ཏེ་ཚང་མ་ཏེ་ནེ་ཁོ་རང་སྟོང་པ་ཉིད་ཀྱི་རང་བཞིན་སྟོང་པའི་རང་བཞིན་ཡིན་མཁན་བོ་ཤེས་ཐུབ་མཁན་ཅིག་ག་ཏེ་ནེ་སྐྱེ་བ་མེད་ཟེར་ནོག་ཧ་ལ་ལེ། ཡ་ཏེ་བོ་མེད་ན་ང་ཏང་ཡང་ཏེ་བོ་མེད་པ་ཡང་ཀ་ཟུག་ཤིག་ཞུ་ཅེས་ནོག་ཟེར་ན་འོ་ལེ་འཁོར་འདས་ཀྱི་ཆོས་འཁོར་བ་ཧ་ལ་ལེ། ང་ཏང་དག་ས་འཁོར་བ་དང་ཏེ་ནེ་འདས་པ་ཟེར་ན་ད་འཁོར་བ་ཕངས་ཀ་ན་ལ་འཁོར་འདས་ཀྱི་ཏེ་ནེ་ཆོས་ཀ་ཟུག་ཤིག་ཡོད་ན་ཏེ་ཚང་མ་ཏེ་ནེ་ང་ཏང་རྨི་ལམ། ང་ཏང་ཌྲིམ་ཧ་ལ་རྨི་ལམ་དང་ཏེ་ནེ་སྒྱུ་མ། སྒྱུ་མ་ཟེར་ན་སྣང་ལ་རང་བཞིན་མེད་པ་ཨི་ལུ་ཞན་ཟེར་ནོག་པ། དག་ས་ང་ཏང་པད་སྨིག་རྒྱུ་ཧ་ལ་སྒྱུ་མ་ནང་བཞིན་དུ་ང་ཏང་ཏེ་སེམས་མི་ཁེ་ཏོག་ག་རྟོགས་ཐུབ་མཁན་ཅིག། ཡ་ཏེ་མེན་པ་ཏེ་ནེ་ང་ཏང་སྡུག་བསྔལ་དང་བདེ་བ་ཟེར་ནོག། ད་ཡ་སྡུག་བསྔལ་ཡིན་འགྲོ་ཡ་བདེ་བ་ཡིན་འགྲོ། འོ་ཀ་ཟུག་ཤིག་ཡིན་ན་ཡང་ཏེ་ཚང་མ་ང་ཏང་ཆགས་པ་དང་སྡང་བའི་ཀ་ནེ་སྒྲོལ་ཐུབ་མཁན་ཅིག། ཡ་ཆགས་དཔེར་ན་ང་ཏང་ཅི་ཡོད་ཀྱག་ཟེར་ན་བདེ་བ་ཆགས་ཤོག་པ་ལེ། སྡུག་བསྔལ་ལ་ང་ཏང་ཅི་ཡོད་ཀྱག་ཟེར་ན་སྡུག་བསྔལ་ལ་སྡང་བ་སྐྱེ་ཆོག་པ། ང་ཏང་སྡང་བ་ཟེར་ན་ཧེ་ཊ་རེཌ་ཧ་ལ་ཧེ་ཊ་རེཌ་སྐྱེ་ཆོག་པ། ཏེ་ནེ་བདེ་བ་སྐྱིད་པོ་ང་ཏང་ཆགས་ས་ནོག་པ། ཏེ་ཚང་མའི་ཀ་ནེ་ཏེ་ནེ་ང་ཏང་སྒྲོལ་ཐུབ་མཁན་ཅིག་ཧ་ལ་ལེ། འོ་ཏེ་བོ་ཏེ་ནེ་ང་ཏང་དག་ས་སྐྱེ་མེད་ཟེར་ནོག་ལེ། སྐྱེ་བ་མེད་པ་ཟེར་ན་དཔེར་ན་དག་ས་ང་ཏང་ད་ལྟོས་ཞུ་ན་ནཱ་གཱར་ཇུན་དང་ཏེ་ནེ་ང་ཏང་དག་ས་དཔལ་མགོན་འཕགས་པ་ཀླུ་སྒྲུབ་དང་ཏེ་ནེ་ང་ཏང་ཤཱནྟི་དེབ་ཧ་ལ་ཀ་བོ་ང་ཏང་འཕགས་པ་ལྷ་སོགས་དག་ས་ང་ཏང་ད་རྒྱ་གར་རི་པཎ་གྲུབ་མང་པོ་ཞིག་གིས་ཏེ་ནེ་སྐྱེ་བ་མེད་པའི་ལྟ་བ་བོ་ཏེ་ནེ་ང་ཏང་རྒྱས་པ་གསུང་བ་མཛད། ཁོང་ནི་མ་རྒྱས་པ་གསུང་བ་མཛད་དེ་ཡོད་ཀྱག་པ། ད་ནཱ་གཱར་ཇུ་ན་དང་ཤཱནྟི་དེ་བ་ནི་མ་ནི་མ་མང་སྟེ་ཏེ་ནེ་རྒྱས་པ་དང་མ་ཌིཔ་གསུང་བ་མཛད་དེ་ཡོད་ཀྱག་པ། ཀ་བོ་དག་ས་ང་ཏང་ཚང་མས་ཏེ་གསུང་བ་མཛད་ད་མི་རུ་བ། ད་ཏེ་ན་ཡིན་འགྲོ་ས་མ་རག་ཧ་ལ་ལེ། ཅི་ལེ་ཟེར་ན་དབུ་མའི་ལྟ་བའི་སྙིང་པོ་ཞུས་ཏེ་དབུ་མ་ཟེར་ན་ང་ཏང་མ་དྷྱ་མི་ཀ་ཧ་ལ་ལེ་མི་ཌལ་པཱཐ། ཏེ་བོའི་ཏེ་ནེ་སྙིང་པོ་ཟེར་ན་པད་ཁོའི་ཁོ་ཙོགས་པོ་རས་ཙོགས་པོ་ཏེ་བོ་ཡིན་ནོག་མོལ་ལ་མི་རུ་བ། འོ་ཏེ་བོ་ཏེ་ནེ་ང་ཏང་ཅི་ཟེར་ནོག་ན་མ་སྐྱེ་བ་མེད་ཞུས་ཏེ་ཧ་ལ། ད་ཆོས་ཀྱི་དབྱིངས་ཞུ་མཁན་པོ་ཏེ་ནེ་བདེན་པའི་མ་ནེ་ཨི་ཟུག་ཆོས་ཀྱི་དབྱིངས་ཁོ་རང་ཟེར་ན་ད་སངས་རྒྱས་ཁོ་རང་ཡིན་ཀྱག་ཡ་ལེ། སངས་རྒྱས་ཀྱི་ཅི་ག་ཧ་ལ་ངོ་། དཔེར་ན་ཆོས་ཀྱི་དབྱིངས་ཞུ་མཁན་ནི་དོན་དག་པོ་ངོ་བོ་ཁོ་རང་ཏེ་ནེ་ཅི་ཡིན་ཀྱག་ཟེར་ན་རང་བཞིན་ནི་ཧ་ལ་ལེ། རང་བཞིན་ནི་ཏེ་ནེ་པད་ད་ཅི་ཡིན་ནོག་ཟེར་ན་ད་ཨི་དག་ས་ཆོས་ཀྱི་དབྱིངས་ཞུ་མཁན་པོ་ན་ཏེ་ནེ་ང་ཏང་ཨི་ཟུག་ག་མཚན་མང་པོ་ཞིག་ཡོང་འདུག་པ། ཏེ་ནེ་ང་ཏང་སེམས་ཉིད་དང་ཞུ་རུག། རིག་པའང་ཞུ་རུག། ཡེ་ཤེས་སང་ཞུ་རུག། ཏེ་ནེ་ཆོས་སྐུའང་ཞུ་རུག། ཏེ་ནེ་སྟོང་པ་ཉིད་ཙོགས། འོ་ཏེ་སྟོང་པ་ཉིད་ཙོགས་སུའང་ཏེ་ནེ་ང་ཏང་ཅི་ག་དཔེར་ན་ཆོས་ཀྱི་དབྱིངས་ཞུ་རུག་པ། ཀ་བོ་ཏེ་ནེ་ང་ཏང་དྷརྨ་དྷཱ་ཏུ་ཞུ་ནོག་པ། དྷརྨ་དྷཱ་ཏུ་ཆོས་ཀྱི་དབྱིངས། ཆོས་ཀྱི་དབྱིངས་ཏེ་ཀ་བོ་ང་ཏང་ཨལ་ཊི་མེཊ་སི་ཕིయར་ཞུ་སྟེ་ཆོས་ཀྱི་དབྱིངས། ཀ་བོ་ཏེ་ནེ་ང་ཏང་འོ་ཏེ་ཆོས་ཀྱི་དབྱིངས་ཞུ་མཁན་པོ་ང་ཏང་ཅི་ཡོད་དེ་ན་རང་བཞིན་ཙོགས་པོ་ནེ་ཅར་ཙོགས་པོ་ཏེ་ནེ་སྭ་བྷཱབ་ཙོགས་པོ་གསུམ་ཡོད་ཀྱག། ཏེ་ནེ་ངོ་བོ་སྟོང་པ། ཏེ་ནེ་རང་བཞིན་གསལ་བ། ཏེ་ནེ་ཐུགས་རྗེ་མ་འགགས་པ་ཞུས་ཏེ་ཏེ་གསུམ་ཡོད་ཀྱག་ཧ་ལ་ལེ། ད་ཏེ་ཡང་ནི་ང་ཏང་ངོ་བོ་སྟོང་པ་ཟེར་མཁན་པོ་ཅི་ནོག་ཟེར་ན་དངོས་པོ་ཀུན་ཏེ་ནེ་གྲུབ་ཅེས་སི་རང་བཞིན་མེད་པ་ལེ། ཀ་ཟུག་དངོས་པོ་ཞིག་ཅ་ལག་ཞིག་ཡོད་ཏེ་ཚང་མ་རང་བཞིན་ནི་ཏེ་ནེ་ང་ཏང་དངོས་པོ་ཀུན་ཏེ་ནེ་གྲུབ་ཅེས་སི་རང་བཞིན་མེད་མཁན། ཧ་ལ་ལེ། ཀ་བོ་ཀ་ཏ་རྒྱུ་དང་རྐྱེན་ཟེར་ཙོགས་ཞུ་ཆོག་པ་ལེ། རྒྱུ་རྐྱེན་ལ་མ་ལྟོས་པ་ཧ་ལ། ཏེ་ནེ་ང་ཏང་རིག་པའི་ང་ཏང་ཤེས་པ་བོའི་ང་ཏང་པད་གསལ་པོ་དང་གསལ་པོ་ཡོད་མཁན་ཏེ་ནེ་ཏེ་བོ་ང་ཏང་ཏེ་བོ་དགག་བྱ་བཏང་མཁན་མེད་མཁན་མ་འགགས་པ་ཟེར་ནོག་ལེ། དཔེར་ན་རིག་པའི་ཤེས་པའི་ཏེ་ནེ་གསལ་བ་ཏེ་མ་འགགས་པ་ཟེར་ཏེ་པད་གསལ་པོ་དང་ཏེ་ནེ་མ་འགགས་པ། ཏེ་ན་ཙོགས་ལ་ང་ཏང་ཅི་ཞིག་སྣང་ང་འགྲོ། སེམས་མི་ཁེ་ཏོག་ཅི་ཞིག་སྣང་ང་འགྲོ། ཏེ་སྣང་བ་ཐམས་ཅད་ཏེ་ནེ་ང་ཏང་སྤྲུལ་པ་ཙོགས་ཧ་ལ་ལེ། སྤྲུལ་ཧ་ལ་སྤྲུལ་པའི་ཏེ་ནེ་ཏེ་ན་ནུས་པ་ཤུགས་ཨེ་ནར་ཇི་ཡོད་མཁན་ཅིག། དཔེར་ན་ཏེ་ན་ཙོགས་ལ་ང་ཏང་ཉམས་ལེན་གྱི་ཉམས་ལེན་ཙོགས་ཤིག་ད་ལྟོ་ཉམས་ལེན་ལ་ཁྱོང་ཆོག་པ། ཉམས་ལེན་ནི་སྒོ་ནེ་ཞུས་ན་ཏེ་ནེ་ང་ཏང་ཆོས་སི་དབྱིངས་ས་ལ་དག་ས་ཆོས་དབྱིངས་ཞུ་བ་མེད་ར། ཆོས་ཀྱི་དབྱིངས་ལ་ཏེ་ནེ་ངོ་ཤེས་ན་ཀ་ཏོ་ཏེ་ནེ་སེམས་ཅན་གུན་ནི་རང་བཞིན་ལ་ཏེ་ནེ་ཁོའི་སེམས་ཅན་ནི་ཁོའི་ནེ་ཅར་བེ་ན་རང་བཞིན་བེ་ན་ཏེ་ནེ་ཞི་གནས་དང་ལྷག་མཐོང་ངི་ལྟ་བ་ཡིན་པ་དང་ཧ་ལ་ལེ། ཏེ་ནེ་ཏེའོ་ཤེས་ཟེར་ན་ཏེ་ནེ་སེམས་ཅན་ཚང་མའང་ཧ་ལ་ལེ། གོ་མ་ནེ་ཏེ་ནེ་སངས་རྒྱས་ཀྱི་ངོ་ ཨིན་པ་ཏེ་ནེ་ང་ཏང་སེམས་མེད་ན་རྟོགས་སེད་ཀྱག། ཞུ་ཅེས་དོན་དག་པོ་ད་མ་ཡུམ་མ་ཏེ་ནེ་ང་ཏང་ངའི་ཆོས་དབྱིངས་ཞུ་ཁན་བོ་མ་ཏེ་ནེ་ང་ཏང་ངའི་ཆོས་ཀྱི་དབྱིངས་ཟེར་ན་དྷརྨ་དྷཱ་ཏུ་ཟེར་ན་ད་མ་སངས་རྒྱས་ཀྱི་ངོ་བོ་ཟེར་ནོག་པ། སངས་རྒྱས་ཁོ་ན་ཐོག་མ་མིན། དག་ས་ང་ཏང་ལྟོས་སོ་དོ་ཏེ་ནེ་ང་ཏང་ངའི་རྫོགས་ཆེན་ནི་ནང་ཏེ་ནེ་རྫོགས་ཆེན་ནི་ལུགས་ལ་ལྟོས་གསུང་ང་མཛད་དེ་ནོག། དཔེར་ན་ཆོས་ཀྱི་དབྱིངས་ཞུ་ཁན་བོ་ཐོག་མ་མེད་པ་ནེ་ཀ་དག་ཞིག་ཅན་པ་གདོད་མ་ནེ། ཨེ་གདོད་མ་ཟེར་ནོག། ཨེ་གདོད་མ་ཟེར་ན་ཀ་ཏོ་ཨི་ཟུག་ཞུ་ཅིག་ན་ཨིང་ལིཤ་གུན་ན་པྲི་མི་ཌི་ཡལ་ཟེར་ནོག་པ། པྲི་མི་ཌི་ཡལ་ཟེར་མ་ནེ་ཐོག་མ་ནེ་གོ་མ་ནེ་ཧ་ལེ། གོ་མ་ནེ་ཏེ་ནེ་ཁོའི་ངོ་ཙོགས་པོ་དག་ས་ང་ཏང་ཆོས་དབྱིངས་ཀྱི་ངོ་ཙོགས་པོ་ཅི་ཨིན་ཀྱག་ཟེར་ན་ཏེ་ནེ་ཐོག་མ་ནེ་དག་སྟེ་ཡོད་ཁན་ཅིག། ཧ་ལ། ད་ང་ཏང་ཡང་སེམས་ཀྱི་རང་བཞིན་འོད་གསལ་བ་ཞུ་ཁན་ཙོགས་ཤིག་ཡོད་མེད་ཀྱག་ལེ། ཐོག་མ་ནེ་ཟེར་ན་དང་པོ་ནེ་ཏེ་ནེ་དག་སྟེ་ཡོད་ཁན་ཅིག། ཏེ་ནང་མ་ནེ་བཅོས་མ་མེད་ཁན་ཅིག། མ་ནེ་ཁོ་རང་ཨར་ཊི་ཕི་ཤལ་མ་ནེ་བཅོས་མ་མ་ནེ་མེད་ཁན་ཅིག། ཏེ་ནེ་ཏེ་ཚང་མ་རང་བཞིན་གྱིས་ཏེ་ནེ་མ་ནེ་ང་ཏང་ཚར་ཚར་མ་ནེ་རང་བཞིན་གྱིས་ཏེ་ནེ་རྫོགས་པའི་ཡེ་ཤེས་ཞུ་ཡ་ནོག། ད་མ་ནེ་རང་བཞིན་ནེ་ཅུ་རལ་ལི་ང་ཏང་ནང་ཁུག་ག་ཏེ་ནེ་ང་ཏང་ཅི་ཞུ་ཡ་ནོག་ཟེར་ན་ཡེ་ཤེས་པའང་ཏེ་བོའི་ཀ་སྔོན་ལ་རྫོགས་ཏེ་ཡོད་ཁན་ཅིག། སྐྱོད་པ་སང་འོ་ཏེ་ཙོགས་ཤིག་ག་ང་ཏང་ཆོས་དབྱིངས་ཞུ་ཡ་ནོག། ད་ཆོས་དབྱིངས་ཞུ་ན་སངས་རྒྱས་ཀྱི་ངོ་བོ་ཁོ་རང་ནོག། ད་མ་ནེ་ཁོ་རང་ཐོག་མ་མེད་པ་ནེ་ཆོས་ཀྱི་དབྱིངས་དྷརྨ་དྷཱ་ཏུ་ཧ་ལ། ད་མ་ནེ་ཨི་ཟུག་ཞུ་ན་ཀ་གོ་མ་ནེ་ཏེ་ནེ་སྐྱོན་དང་དྲི་མས་མ་ནེ་མ་གོས་ཁན་ཅིག་མོལ་ཏེ་ནོག་ཧ་ལ་ལེ། འོ་ཏེ་མ་སྐྱེ་བ་མེད་པའི་ཆོས་དབྱིངས་ན་དག་ས་རྗེ་བཙུན་སྒྲོལ་མ་ནེ་ཧ་ལ་ལེ། ཏེ་ནེ་སྐྱེ་བ་མེད་ཁན་ནི་ཏེ་ནེ་ཆོས་ཀྱི་དབྱིངས་ན་ཧ་ལ། དབྱིངས་ན། ཏེ་ནེ་ཏེ་བོ་དབྱིངས་ན་ཏེ་ཡུམ་རྗེ་བཙུན་ལྷ་མོ་སྒྲོལ་མ་བཞུགས་ཏེ་ཏེ་ཏེ་ནེ་མ་སྐྱེ་བ་མ་བོ་སྐྱེ་བ་མེད་རྗེ་བཙུན་སྒྲོལ་མ་ཁོ་རང་བོ་སྐྱེ་བ་མེད་པ་ཆོས་ཀྱི་དབྱིངས་ན་ཧ་ལ། ཏེ་ནེ་ཞུ་ན་ད་སངས་རྒྱས་ཀྱི་ངོ་བོ་གོ་མ་ནེ་མོལ་ཏེ་ནོག། གོ་མ་ནེ་ཁོ་རང་དག་སྟེ་ཡོད་ཁན་ཅིག་མོལ་ཏེ་ནོག། ད་ཡི་ང་ཏང་མདོར་བསྡུས་བཏང་ན་ད་སངས་རྒྱས་ཁོ་རང་ཨིན་མོལ་ཏེ་ནོག་གོ་མ་ནེ་ཧ་ལ་ལེ། ཏེ་ནེ་ཡུམ་རྗེ་བཙུན་ད་ཡུམ་ཞུ་ཁན་བོ་ད་རིང་ངས་ང་ལ་ཞུ་ཡུམ་ཞུ་ཁན་བོ་ཏེ་ནེ་ཨ་མ་ལེ་ནང་བཞིན་ད་ང་ལ་ཞུ་ས་ལ། ད་རྗེ་དང་བཙུན་ཟེར་ཁན་ནི་ཀ་ང་ཏང་ཞལ་ལྟ་ཞིག་ས་ན་ནོག། ད་རྗེ་བཙུན་ཟེར་ཁན་བོ་རྗེ་དང་བཙུན་ཧ་ལ། ད་རྗེ་བཙུན་ཟེར་ཁན་བོ་ང་ཏང་ཅི་ཨིན་ཀྱག་ཟེར་ན་དཔེར་ན་དག་ས་སྒྲོལ་མའི་ནང་ལྟོས་གསུང་ང་མཛད་དེ་ནོག། ལྷ་དང་ལྷ་མིན་ཅོད་པན་གྱི། ཞབས་ཀྱི་པདྨོ་ལ་གཏུགས་ཟེར་ཡ་ཅིག་ནང་། ད་རྗེའི་དོན་དག་པོ་ནོག་ཧེ་ལེ། དཔེར་ན་འི་འཇིག་རྟེན་ནི་ནང་པ་ཚང་མའི་སང་ང་ཏང་མ་ནེ་དྲག་པོ་ད་ཏེ་སང་དྲག་པོ་ད་ཚངས་པ་ཙོགས། ཏེ་ནེ་ང་ཏང་དབང་ཕྱུག་ཙོགས་ཧ་ལ། ཁོང་ནའང་ཟེར་ཏེ་ནོག། ད་འཇིག་རྟེན་ལ་མ་འདས་པའི་མོལ་ཏེ་ནོག་ཨེ། ཁོང་ནའང་ཏེ་ནེ་རལ་པའི་ཅོད་པན་ཟེར་ན་ཁེ་ཏོག་ཨེ་རལ་པ་རལ་པ་ཨེ་ཟོ་ཧྲིལ་ལ་མཛད་དེ་ཡོང་མི་ར། རལ་པའི་ཅོད་པན་ནི་ཏེ་ནེ་ཁོང་རྗེ་བཙུན་སྒྲོལ་མའི་ཏེ་ནེ་ཞབས་པའི་པདྨོ་ཨ་ཏེ་ནེ་མགོ་པ་བསྡུ་ད་ནོག་མོལ་ཏེ་ནོག། ཟེར་ཅེས་དོན་དག་པོ་འཇིག་རྟེན་ནེ་ཙམ་ཞིག་སྐད་གྲགས་ཆེན་མོ་ཡོད་ཁན་ནི་ལྷ་མཐུ་བོ་ཆེ་ཚང་མའང་རྗེ་བཙུན་སྒྲོལ་མ་ཏེ་ནེ་རྗེ་བཙུན་སྒྲོལ་མའི་ཞབས་པོ་ཏེ་ནེ་ཁོང་ནེ་མགོ་སྒུར་ཏེ་ཏེ་པདྨོ་མཆོད་ཅིང་ཏེ་ནེ་ཁོང་ལ་བསྟོད་པ་ཕུལ་ཏེ་ཏེ་ནེ་ཕྱག་འཚལ་བའི་ཏེ་ནེ་གནས་ཕྱག་འཚལ་བའི་གནས་སུ་གྱུར་བའི་ཏེ་ནེ་ལྷའམ་ལྷའི་ལྷ་མོ་ཟེར་ཏེ་ནོག། ད་ལྷ་དང་ལྷ་གུན་ནི་ཚང་མའི་སང་རྗེ་མོ་ལྟ་བུ་དྲག་པོ་ཆེན་མོ་ཙོགས་པོ་ཨིན་པ་སང་ཁོ་ལ་རྗེ་བཙུན་རྗེ་མོལ་ཏེ་ཧ་ལ་ང་ཏང་ད་ཨི་ཟོ་ཡུམ་སྐྱོད་པ་རྗེ་མོ་ཞུ་ཆོག་པ། ཏེ་ན་ཙོགས་ལ་ང་ཏང་འཇིག་རྟེན་ལ་ཏེ་ནེ་ང་ཏང་འདས་པ་ཞུ་ནོག། དཔེར་ན་ང་ཏང་རྒྱལ་བ་སྲས་དང་བཅས་པ་ཕྱོགས་བཅུ་དུས་གསུམ་ཟེར་ནོག། ཕྱོགས་བཅུ་ཤར་ལྷོ་ནུབ་བྱང་ཧ་ལ། ཏེ་ནེ་ཏེ་མཚམས་བཞི་ཕྱོགས་བཞི་དང་མཚམས་བརྒྱད་སྟེང་འོག་ཚང་ཀ་ཕྱོགས་བཅུ་ཏེ་ནེ་འདས་མ་འོངས་དུས་གསུམ་ཚང་ངེ་ཏེ་ནེ་རྒྱལ་བ་སྲས་དང་བཅས་པ་རྒྱལ་བ་མ་ནེ་སངས་རྒྱས་ལ་ཞུ་ནོག། མཐར་ཐུག་གི་སངས་རྒྱས་ཟེར་ནོག། སྲས་དང་བཅས་པ་ཞུ་ཁན་བོ་ཚང་མ་ཏེ་ནེ་བྱང་ཆུབ་སེམས་དཔའ་ཚང་མ་ལ་ཞུ་ནོག་ཧ་ལ་ལེ། ཁོང་ནའང་ཏེ་ནེ་རྗེ་བཙུན་སྒྲོལ་མ་མཆོད་ད་མཛད་ད་ནོག་ཟེར་ནོག། ཁོང་ནའང་ཏེ་ནེ་པ་སྐུར་ར་མཛད་ད་ནོག། ཁོང་ནི་རྗེ་བཙུན་སྒྲོལ་མ་ཁོང་ནའང་ཏེ་ནེ་རྩི་བ་མཛད་ད་ནོག་མོལ་ཏེ་ནོག། ང་ཏང་མདོར་བསྡུས་བཏང་ན་ད་ནི་འཇིག་རྟེན་དང་འཇིག་རྟེན་ལས་འདས་པའི་ཏེ་ནེ་ང་ཏང་ཙམ་ཞིག་ཡོད་ཁན་ཚང་མས་ཏེ་ནེ་གཙུག་ཏུ་བཀུར་བའི་ང་ཏང་དབུའི་ཀ་ཁུར་བསྟེན་ཅེས་སི་ཏེ་ནེ་གནས་ཨིན་པ་ནང་ཏེ་ནེ་ང་ཏང་དག་ས་ཅི་ག་ཞུ་ནོག་པ། སྲིད་ཞི། སྲིད་ཞི་ཞུ་ཁན་བོ་སྲིད་པ་ཟེར་ན་འཁོར་བ་ཞུ་ནོག། ཞི་བ་ཟེར་ན་མྱང་འདས་ལ་ཞུ་ནོག། འཁོར་བ་དང་མྱང་འདས་ཀུན་ནི་ཏེ་ནེ་དཔལ་ཙོགས་པོ། ཏེ་ནེ་ང་ཏང་ཟེར་ན་གྲེཊ་ཧ་ལ། ད་མགོན་ཟེར་ན་ཀ་ཏོ་ཏེ་ནེ་ང་ཏང་ནཱཐ་ཧ་ལ་ཚང་མའི་སང་ཆེན་མོ། ཏེ་ནེ་འགྱུར་བའི་གཙོ་མོ་ལྟ་བུ་ཚང་མའི་སང་དྲག་པོ་ཨིན་པ་ན་ཏེ་ནེ་རྗེ་མོ་ལྟ་བུ་མོལ་ཏེ། འོ་ད་ཏེ་འོ་ཏེ་མ་དག་ས་ང་ཏང་ཞུ་ཅེས་པོ་མ་སྐྱེ་བ་མེད་པའི་ཆོས་དབྱིངས་ན་ཡུམ་རྗེ་བཙུན་ཧ་ལ་ཡུམ་རྗེ་བཙུན་ཟེར་ཏེ་ཧ་ལ་ང་ཏང་རྗེ་བཙུན་ཟེར་ཁན་ནི་དོན་དག་པོ་ཏེ་ནེ་ ད་རྗེས་སྐྱོད་ཚང་མའི་སང་ཏེ་ནེ་ང་ཏང་པད་མཐོན་པོ་ཧ་ལ་ལེ་པད་གོས་ཀ་མ་ནེ་ད་ཅི་ཞུ་ཆོག་ཟེར་ན་ཀ་ཏོ་ང་ཏང་འཇིག་རྟེན་ལས་འདས་པ་དང་ཏེ་ནེ་མ་འདས་པ་གུན་ནི་ཏེ་ནེ་གཙུག་ཏུ་བཀུར་གཙུག་ཏུ་བསྟེན་པའི་ཏེ་ནེ་ང་ཏང་རྗེ་མོ་ལྟ་བུ་ཏེ་ཟུག་ཞིག་ཡིན་པ་ནེ་ཏེ་ནེ་ང་ཏང་ད་ཅི་ཞུ་ནོག་ཟེར་ན་ཏེ་ནེ་ང་ཏང་རྗེ་ཞུས་ཏེ་ད་བཙུན་ཞུ་ཁན་ནི་དོན་དག་པོ་ང་ཏང་ཅི་ནོག་ཟེར་ན་ད་ཏེ་ན་ཙོགས་ལ་ང་ཏང་སྡོམ་པ་ཚུལ་ཁྲིམས་ད་ཨི་ཚང་མ་ད་ང་མ་ཅི་ག་ཞིག་ཅི་ཆོག་ད་མ་ནེ་བཙུན་པ་ཞུ་ཁན་ནི་དོན་དག་པོ་བཙུན་པ་ཞུ་ཁན་ནི་ང་ཏང་དོན་དག་པོ་ཅི་ནོག་ཟེར་ན་ད་ཏེ་ལ་ཏེ་ནེ་མ་ནེ་ང་ཏང་སྲིད་ཞི་ཧ་ལ་སྲིད་པ་དང་ཞི་གཉིས་ཀྱི་ཏེ་ནེ་མཐའ་ལ་མ་གནས་པའི་མ་གནས་པ་སང་ཏེ་ནེ་ང་ཏང་བཙུན་པ་དང་འཕགས་མ་ཟེར་ཏེ་ཏེ་ཟུག་ང་ཏང་ཅི་ག་ང་ཏང་ཅི་ཞུ་ནོག་ཟེར་ན་མཚན་པོ་ཏེ་ཟུག་ཐོབ་སྟེ་ནོག་ཟེར་ཏེ་ནོག། ད་ཞུ་ཅེས་དོན་དག་པོ་མ་སྐྱེ་བ་མེད་པའི་ཏེ་ནེ་ང་ཏང་ཆོས་དབྱིངས་ན་ཡུམ་རྗེ་བཙུན་ལྷ་མོ་ད་ལྷ་མོ་ནི་ཏེ་ནེ་ང་ཏང་བདེན་པའི་ད་ཚང་མ་ལ་ཐུགས་རྒྱུས་ཟེར་ནོག། ཏེ་ནེ་པད་ཁོ་རང་ད་ལྷ་མོ་ཞུ་ཁན་ནི་དོན་དག་པོ་ཁོ་རང་ཏེ་ནེ་ང་ཏང་དག་ས་ཚང་མ་མཁྱེན་ནི་ནོག། ང་ཏང་དེ་བི་ཞུས་ཏེ་ཧ་ལ་ལེ། ད་ལྷ་མོ་ཞུ་ན་ཀ་ཏོ་བདེན་པའི་ཏེ་ནེ་ལྷ་ཚང་མའི་ནང་ནེ་ཏེ་ནེ་མངས་ཏེ་ཡང་ཏེ་ནེ་ང་ཏང་ད་པད་དྲག་པོ་ཙོགས་པོ་ཏེ་ནེ་མོ་ཡིན་པ་ནེ་ལྷ་མོ་ཞུས་ཏེ་ད་ཏེ་ཟུག་ཞིག་ཡང་ང་ཏང་ལྷ་མོ་ཞུ་ཁན་པོ་ད་ང་ཏང་འོ་ཏེ་ཡིན་ནོག། ད་ཏེའི་སྟིང་ནེ་ང་ཏང་དག་ས་ཡུམ་རྗེ་བཙུན་ལྷ་མོ་ཏེ་ནེ་སྒྲོལ་མ་བཞུགས་ཟེར་ཏེ་ཧ་ལ་ལེ། ད་སྒྲོལ་མ་ཞུ་ཁན་པོ་ད་ཡང་ང་ཏང་ཅི་ཡིན་ཀྱག་ཟེར་ན་ཀ་ཏོ་སྒྲོལ་མ་ཞུ་ཁན་པོ་ཏེ་ནེ་ང་ཏང་ཨི་འཁོར་བའི་སེམས་ཅན་ཧ་ལ་དཔེར་ན་ང་ཏང་སྲིད་པ་ཧ་ལ་ཨི་སྲིད་པའི་ནང་ང་ཏེ་ནེ་མ་ནེ་སེམས་ཅན་པད་མ་མང་པོ་ཀྱག་པ་འཁོར་བའི་སེམས་ཅན་ཏེ་འཁོར་བའི་སེམས་ཅན་ཚང་མ་འཇིགས་པ་དང་ཏེ་ནེ་ང་ཏང་སྡུག་བསྔལ་ལས་མཚོ་ལ་ཧ་ལ་འཇིགས་པ་དང་ཏེ་ནེ་ང་ཏང་སྡུག་བསྔལ་ལས་མཚོ་ལ་ང་ཏང་བསྒྲལ་བཅུག་ག་མཛད་ཁན། ཏེ་ཡང་ནེ་ཏེ་ནེ་ང་ཏང་སྐད་ཅིག་ཡང་གཡེལ་བ་མེད་པ་ཏེ་ནེ་པ་རྗེ་བཙུན་སྒྲོལ་མའི་ཏེ་ནེ་རྗེ་བཙུན་སྒྲོལ་མའི་ཅི་ག་བ་ང་ཏང་ཅི་ཤོག། རྗེ་བཙུན་སྒྲོལ་མ་ཏེ་ནེ་ཏེ་སེམས་ཅན་ཚང་མ་འཁོར་བའི་སྡུག་བསྔལ་ལས་རྒྱ་མཚོ་ཡང་ནེ་ཏེ་ནེ་ང་ཏང་ཏེ་ནེ་ཕིང་ངེ་མཛད་ཅེས་ལ་ཏེ་ནེ་པ་ཐུགས་གཡེལ་བ་མེད་པ་ཏེ་ཚང་མ་སྒྲོལ་བཅུག་ཡིན་བསམ་པ་སྒྲོལ་བཅུག་ཡིན་ཐུགས་ལ་དགོངས་པ་སང་ཁོང་ནེ་མཚན་པ་ཏེ་ནེ་ང་ཏང་ཅི་མོལ་ཏེ་ནོག་སྒྲོལ་མ་ཞུས་ཏེ་ནོག་ཧ་ལ་ལེ། ད་ཡུམ་རྗེ་བཙུན་སྒྲོལ་མ་བཞུགས་ཟེར་ཏེ་ད་སྒྲོལ་མ་བཞུགས་ཀ་མ་སྐྱེ་བ་མེད་ཀྱི་ཆོས་དབྱིངས་ཟེར་ན་ཏེ་ནེ་ཡུམ་རྗེ་བཙུན་སྒྲོལ་མ་བཞུགས་ཏེ་ཡོད་མོལ་ཏེ་ནོག། ད་ཏེ་སེམས་ཅན་ཀུན་ལ་བདེ་སྟེར་མ་ཟེར། འོ་ད་ཁོང་ནི་ཏེ་སེམས་ཅན་ཚང་མ་དག་ས་ངས་ཞུ་བ་མེད་ར་སེམས་ཅན་ཚང་མ་བདེ་བ་སྟེར་ར་མཛད་ཅེས་སི་ཕི་ཡ། ཧ་ལ་ལེ་ཨི་འཁོར་བའི་སྡུག་བསྔལ་ཡང་ནེ་བསྒྲལ་བཅུག་སྟེ་ཏེ་ནེ་ཚང་མ་བདེ་བའི་ལམ་ཞི་བའི་ལམ་མེ་ཀ་ཏེ་ནེ་སྟེར་བཅུག་ག་མཛད་ཁན་མ་ཧ་ལ་ཏེ་ཡོད་སལ། ཏེ་ནེ་བདག་འཇིགས་པ་ཀུན་ལ་བསྐྱབ་ཏུ་གསོལ་ཟེར་ན་འོ་ད་ང་ཏང་སེམས་ཅན་ཚང་མ་འཇིགས་པ་ཚང་མ་ཡང་ནེ་སྐྱབ་པ་མཛད་ནོག་ཏོ། ད་འཇིགས་པ་ཞུ་ཁན་པོ་ཡང་འཇིགས་པ་16་ཞུ་ཁན་ཅིག་ང་ཏང་གསུང་ཅེས་ཡོད་ཀྱག་ལ་འཇིགས་པ་16། ད་ཏེ་འཇིགས་པ་16་པོ་ཅི་ཡིན་ཀྱག་ཟེར་ན། ཏེ་ནེ་ང་ཏང་ལྟོས་ཟེར་ནོག་ལེ་སེང་གེའི་འཇིགས་པ། འདུག་ག། ང་རྒྱལ་དང་ཁྲོ་བའི་འཇིགས་པ་ཟེར་ཏེ་ད་སེང་གེའི་འཇིགས་པ་བོ་ཅི་ཡིན་ཅི་ཞུས་ཀྱག་ཟེར་ན་ང་རྒྱལ་དང་ཁྲོ་བའི་འཇིགས་པ་ཞུས་ཀྱག། ཏེ་ནེ་གླང་པོའི་འཇིགས་པ། ཏེ་ནེ་ང་ཏང་རྨོངས་པའི་འཇིགས་པ་ཟེར་ནོག། ཏེ་ནེ་ང་ཏང་མི་ཤེས་ཤེས་སི་འཇིགས་པ། ཏེ་ནེ་མེའི་འཇིགས་པ། ཏེ་ནེ་མེའི་འཇིགས་པ་དང་ང་ཏང་མེའོ་ཞེ་སྡང་ལྟ་བུའི་མེ་མེད་དེ་ཏེ་ནེ་ང་ཏང་མེའི་འཇིགས་པའོ་གསུམ་པའོ་ཏེ་ནེ་མེའི་འཇིགས་པ་ཀའོ་ཞེ་སྡང་གི་འཇིགས་པ་ཙོགས། ཏེ་ནེ་སྦྲུལ་གྱི་འཇིགས་པ། ཏེ་ནེ་ཕྲག་དོག་ཧ་ལ་ང་ཏང་པ་ཇེ་ལེས་པ་ཚིག་ཅེས་ཕྲག་དོག་གི་འཇིགས་པ། ཏེ་ནེ་ཆོམ་རྐུན་གྱི་འཇིགས་པ། ལོག་ལྟ་ཟེར་ནོག། ད་ང་ཏང་ཕྱོགས་མཐུན་ཟེར་ན་ལོག་ལྟ་ང་ཏང་ལེ་རོང་བིའུ་འཇིགས་པ། ཏེ་ནེ་ལྕགས་སྒྲོག་གི་འཇིགས་པ། ཀའོ་ཏེ་ནེ་ང་ཏང་སེར་སྣ་ལ་ཞུ་བ་ནོག། ཏེ་ནེ་ཆུའི་འཇིགས་པ། ཏེ་ནེ་ང་ཏང་འདོད་ཆགས་ཀ་ཞུ་བ་ནོག། ཏེ་ནེ་ང་ཏང་ཤི་གདུང་གི་འཇིགས་པ། ཀའོ་ཐེ་ཚོམ་ཟེར་ནོག། ང་ཏང་ཐེ་ཚོམ་ཤ་ཟའི་འཇིགས་པ་ཟེར་ཏེ། ཏེ་ན་ཙོགས་ལ་ཏེ་ནེ་ཡང་ང་ཏང་འཇིགས་པ་ཞུ་ཁན་བོ་ད་ཏེ་ནེ་ནད་རིགས་ཀྱི་འཇིགས་པ། ཏེ་ནེ་ང་ཏང་སྐྱ་བབས་པའི་འཇིགས་པ། ཏེ་ནེ་ང་ཏང་ཚད་པའི་འཇིགས་པ། ཏེ་ནེ་ང་ཏང་གཞང་འབྲུམ་གྱི་འཇིགས་པ། ཏེ་ནེ་ང་ཏང་མཁྲིས་པའི་འཇིགས་པ་ཞུ་བ་ནོག། ཏེ་ན་ཙོགས་ལ་ཏེ་ནེ་རླུང་གི་འཇིགས་པ་ཞུ་ནོག། ཏེ་ནེ་མཁྲིས་རླུང་གི་འཇིགས་པ་ཞུ་ནོག། སྙིང་ནད་ཀྱི་འཇིགས་པ་ཟེར་ཏེ། འོ་འི་ཚང་མ་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་བཏབ་ན་ཏེ་ནེ་ང་ཏང་འི་ཏེ་ནེ་ཕྱི་དང་ནང་གི་འཇིགས་པ་ཚང་མ་ང་ཏང་མེད་ཁན་འགྱུར་ར་ནོག་མོལ་ལ་ནོག། དཔེར་ན་ང་ཏང་ལྟོས་ནོག་སེམས་ཅན་གྱི་སྡུག་བསྔལ་ཀུན་སེལ་ལ་ཏེ་ནེ་མཛད་དེ་ཏེ་ནེ་འི་འཇིགས་པ་ཚང་མ་ནེ་ཏེ་ནེ་ང་ཏང་སྐྱབས་སུ་གསོལ་མོལ་ཁན་བོ་ད་འོ་ཟུག་ཤིག་མོལ་ཏེ་ནོག། སྐྱོད་པ་སང་མ་སྐྱེ་བ་མེད་པའི་ཆོས་དབྱིངས་ན་ཡུམ་རྗེ་བཙུན་ ལྷ་མོ་སྒྲོལ་མ་བཞུགས་ཏེ་སེམས་ཅན་ཀུན་ལ་བདེ་སྟེར་མ་བདག་འཇིགས་པ་ཀུན་ལ་སྐྱབས་ཏུ་གསོལ་ཞུ་ཁན་ནི་དོན་དག་པོ་ད་ཏེ་ཟུག་ཤིག་ཨིན་ཀྱག། ཨིན་ནའང་ཏེ་ནེ་བདེན་པའི་མ་སྐྱེ་བ་མེད་པ་ཏེ་ནེ་ཆོས་དབྱིངས་ཞུ་ཁན་ད་ཏེ་ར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 ེ་ད་རུང་མ་འགྲེལ་པ་མ་ནེ་ཞུ་རྒྱུ་མང་པོ་མ་ནེ་ཡོད་ཏེ་འདུག། ཨིན་ནའང་ང་ཏང་ཨི་ཙམ་ཞིག་མ་ནེ་མི་ཤེས་སོག། ད་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།